ພີ່ນ້ອງເອີຍ, ເພິ່ນວ່າໄດ້ນຸ່ງໄໝຜືນກ້ຽງ ລາຍຂີດດີງາມ, ຢ່າຊິລືມແພ້ສິ້ນ ຂາດເຂີນຂອງເກົ່າ, ຄັນໄດ້ເປັນໃຫຍ່ເປັນໂຕ ມີຄົນຍ້ອງຄົນຊ່າ, ຢ່າຊິລືມຖຽງນານ້ອຍ ທີ່ຄອຍຖ້າຢູ່ກາງທົ່ງ. ພີ່ນ້ອງເອີຍ, ພີ່ນ້ອງເອີຍ, ລຽນທ່ານຄະນະກຳມະການ ແລະກະພີ່ນ້ອງຜູ້ມີກຽດສຸຄົນ, ມື້ນີ້ອີ່ຫຼ້າຮູ້ສຶກເປັນກຽດຫຼາຍ ທີ່ໄດ້ມາຢືນຢູ່ຕໍ່ໜ້າສຸຄົນ ເພື່ອເວົ້າສຸນທອນະພົດໃນຫົວຂໍ້ ພາສາໄທ ພາກພູມໃຈໄດ້ທຸກທ້ອງຖິ່ນ. ພີ່ນ້ອງເອີຍ, ຖ້າຊິຖາມວ່າສິ່ງໃດທີ່ເຮົາໃຊ້ຊຸມື້ຊຸຍາມ ແລະກະເປັນສະພານເຊື່ອມໃຈຄົນໄທທັງຊາດ, ຄຳຕອບກໍຄື ພາສາໄທນັ້ນລະ. ພາສາໄທບໍ່ແມ່ນພຽງແຕ່ເປັນຄຳເວົ້າ, ແຕ່ພາສາໄທເປັນມໍລະດົກທາງວັດທະນະທຳ, ເປັນເອກະລັກ ແລະກະເປັນຮາກເຫງົ້າຂອງຄວາມເປັນໄທ ທີ່ສືບຕໍ່ກັນມາຫຼາຍຊົ່ວອາຍຸຄົນ. ແຕ່ວ່າຄົນໄທແຕ່ລະພາກກໍມີສຳນຽງ, ມີພາສາຖິ່ນແຕກຕ່າງກັນ, ແຕ່ຄວາມແຕກຕ່າງໝ່ອງນີ້ບໍ່ໄດ້ເຮັດໃຫ້ເຮົາຫ່າງໄກກັນ, ກັບກາຍເປັນສະເໜ່ທີ່ງົດງາມ ແລະກະເປັນຄວາມພາກພູມໃຈຂອງຄົນໄທທຸກທ້ອງຖິ່ນ. ພີ່ນ້ອງທີ່ເຄົາລົບ, ປະເທດໄທເຮົາມີພາສາຖິ່ນຫຼາກຫຼາຍ, ມີເທິງພາສາກາງ, ພາສາເໜືອ, ພາສາໃຕ້ ແລະກະພາສາອີສານ. ແຕ່ລະພາສາລ້ວນມີຄຸນຄ່າ, ມີພູມປັນຍາ ແລະກະສະທ້ອນວິຖີຊີວິດຂອງຄົນໃນພື້ນທີ່ແຕ່ລະໝ່ອງ. ສຳລັບຄົນອີສານຢ່າງເຮົາ, ພາສາອີສານບໍ່ແມ່ນພຽງແຄ່ພາສາທີ່ໃຊ້ເວົ້າກັນໃຫ້ເຂົ້າໃຈ, ແຕ່ເປັນສຽງຂອງວັດທະນະທຳ, ເປັນສຽງຂອງໝໍລຳ, ເປັນສຽງຂອງຜະຫຍາ, ເປັນສຽງຂອງປູ່ຍ່າຕາຍາຍ ທີ່ສົ່ງຕໍ່ຮີດຄອງປະເພນີ ແລະກະຄຳສອນອັນມີຄຸນຄ່າມາສູ່ລູກຫຼານ. ເວລາທີ່ເຮົາໄດ້ຍິນຄຳເວົ້າວ່າ ກິນເຂົ້າແລ້ວບໍ ຫຼື ມ່ວນຫຼາຍເດີ້, ພຽງຄຳສັ້ນໆ ກະເຮັດໃຫ້ຮູ້ສຶກອົບອຸ່ນ ແລະກະຮູ້ສຶກຄຶດຮອດບ້ານເກີດຂຶ້ນມາກັບໝ່ອງ. ພາສາອີສານ ຈັ່ງແມ່ນຫົວໃຈຂອງຄົນອີສານ ເຊັ່ນດຽວກັນກັບພາສາຖິ່ນອື່ນໆ ເປັນຫົວໃຈຂອງຄົນໃນແຕ່ລະພູມິພາກ. ຈັ່ງໃດກໍຕາມແຕ່, ໃນຍຸກປັດຈຸບັນ, ເທັກໂນໂລຢີ ແລະກະສື່ສັງຄົມອອນລາຍ ເຂົ້າມາມີບົດບາດໃນຊີວິດປະຈຳວັນ. ຫຼາຍຄົນຫັນໄປໃຊ້ພາສາຕ່າງປະເທດ ຫຼື ໃຊ້ຄຳຫຍໍ້ຈົນລືມຄຸນຄ່າຂອງພາສາໄທ ແລະກະພາສາຖິ່ນຂອງເຈົ້າຂອງ. ຈົນມີຜູ້ເຖົ້າເພິ່ນສອນໄວ້ວ່າ ຢ່າເປັນງົວລືມຕີນ, ຢ່າເປັນຫີນລືມບ່ອນ, ຢ່າຊິລືມໂຕຕົນຂອງຄົນອີສານ. ແຕ່ແທ້ຈິງແລ້ວ, ການຮຽນຮູ້ພາສາຕ່າງປະເທດນັ້ນກໍເປັນເລື່ອງດີ, ຍ້ອນເປັນການເປີດໂລກກວ້າງໃຫ້ເຮົາ. ແຕ່ວ່າເຮົາກໍບໍ່ຄວນລືມຮາກເຫງົ້າຂອງໂຕເຈົ້າຂອງ, ຄືຄຳເວົ້າທີ່ວ່າ ຮູ້ຫຼາຍພາສາຄືຄວາມສາມາດ, ແຕ່ຮັກສາພາສາແມ່ຄືຄວາມພາກພູມໃຈ. ພາສາໄທຈັ່ງແມ່ນຕົ້ນໄມ້ໃຫຍ່, ສ່ວນພາສາຖິ່ນກໍຄືກິ່ງກ້ານ, ໃບດອກທີ່ແຕກຕ່າງກັນໄປ, ແຕ່ຂາດສ່ວນໃດສ່ວນໜຶ່ງ, ຕົ້ນໄມ້ຕົ້ນນັ້ນກໍຊິບໍ່ສົມບູນ. ການອະນຸລັກພາສາໄທ ແລະກະພາສາຖິ່ນ ພາກັນເຮັດໄດ້ງ່າຍໆ. ເລີ່ມຈາກການເວົ້າພາສາຖິ່ນກັບຄົນໃນເຮືອນເຮົາ, ການສຶກສາວັນນະກຳພື້ນບ້ານ, ການຟັງໝໍລຳ, ການອ່ານຜະຫຍາ ຫຼື ການນຳພາສາຖິ່ນມາໃຊ້ໃຫ້ຖືກກາລະເທສະ. ຍ້ອນພາສາບໍ່ໄດ້ເປັນພຽງເຄື່ອງມືສື່ສານ, ແຕ່ຍັງເປັນໂຕຕົນ, ເປັນປະຫວັດຕິສາດ ແລະກະເປັນຈິດວິນຍານຂອງຜູ້ຄົນ. ຫາກມື້ໜຶ່ງລູກຫຼານບໍ່ຮູ້ຈັກຄຳເວົ້າຂອງປູ່ຍ່າຕາຍາຍ, ບໍ່ຮູ້ຈັກຜະຫຍາ, ບໍ່ຮູ້ຈັກສຳນຽງບ້ານເກີດ, ມື້ນັ້ນເຮົາອາດສູນເສຍມໍລະດົກອັນລ້ຳຄ່າ ທີ່ເງິນຄຳກໍຫາຊື້ຄືນບໍ່ໄດ້. ຈັ່ງຊັ້ນ, ໜ້າທີ່ຂອງຄົນລຸ້ນໃໝ່ ຈຶ່ງບໍ່ແມ່ນພຽງແຄ່ໃຊ້ພາສາໄທໃຫ້ຖືກຕ້ອງເທົ່ານັ້ນ, ແຕ່ຍັງຕ້ອງຮ່ວມກັນສືບສານ ແລະກະພາກພູມໃຈໃນພາສາຖິ່ນຂອງໂຕເຈົ້າຂອງນຳ. ພີ່ນ້ອງຜູ້ມີກຽດສຸຄົນ, ພາສາໄທຄືສົມບັດລ້ຳຄ່າຂອງຊາດ, ສ່ວນພາສາຖິ່ນຄືສົມບັດລ້ຳຄ່າຂອງທ້ອງຖິ່ນ. ທັງສອງສິ່ງນີ້ລ້ວນມີຄວາມສຳຄັນ ແລະກະເພິ່ງພາອາໄສກັນ. ເຖິງເຮົາຊິຢູ່ຄົນລະພາກ, ເວົ້າກັນຄົນລະສຳນຽງ, ແຕ່ເຮົາລ້ວນເປັນຄົນໄທຄືກັນ ແລະກະພາກພູມໃຈໃນພາສາໄທໄດ້ທຸກທ້ອງຖິ່ນ. ຂໍໃຫ້ເຮົາສຸຄົນຮ່ວມກັນອະນຸລັກໃຊ້ພາສາໄທໃຫ້ຖືກຕ້ອງ ແລະກະສືບສານພາສາຖິ່ນຂອງເຈົ້າຂອງໃຫ້ຄົງຢູ່ຄູ່ແຜ່ນ. ຄືຜາຍາອີສານທີ່ວ່າ